ཡ་ཇུ་ལེ། དེ་ནས་ང་དང་ལྷ་བབས་དུས་ཆེན་ནི་དེ་ནས་ངོ་སྤྲོད་དེ་ནས་སྡེ་ཚན་གཉིས་པ་བོ་ཞུ་ཡིན། སོང་པ་སང་ན་ད་བཅོམ་ལྡན་འདས་ལྷ་ཡུལ་ལ་བཞུགས་ཙ་ན་ཧ་ལེ་ད་ང་དང་དག་ས་སྔན་ལ་ཞུས་ཏེ་ཡོང་ཟེར་རོ། ཨེ་ནི་ལྷ་ཡུལ་ལ་བཞུགས་ཙ་ན་རྣམ་རྒྱལ་མ་དང་གཙུག་ཏོར་གདུགས་དཀར་དང་ངན་སོང་སྦྱོང་བའི་རྒྱུད་ལ་སོགས་པ་ཨེ་ནི་རྒྱུད་མང་པོ་ཞིག་ཨེ་ནི་ཨ་ཟུག་གསུང་ང་མཛད་ཀྱག་ཞུས་པིན། ད་དེ་ན་ཙོགས་ལ་ལྷ་ཡུལ་ལ་བཞུགས་ཙ་ན་ཨེ་ནི་ང་དང་ད་ཅི་སྔན་ལ་ཞུ་ཁན་ནང་ཙོགས་ལ་བཅོམ་ལྡན་འདས་གོ་མ་ཨེ་ནི་འཛམ་བུ་གླིང་དུ་ཨེ་ནི་སྐྱེ་བ་མ་བཞེས་ས་སང་སྔན་ལ་ཨེ་ནི་ལྷ་ཡུལ་ལ་ཨེ་ནི་ལྷ་རྣམས་ལ་ཆོས་སྟོན་ཨེ་ནི་བཞུགས་སོད་པ་སང་ན་སྐབས་དེ་དུས་ཨེ་ནི་ཁོང་སྐུ་ཚབ་ཙོགས་པོ་ལ་རྒྱལ་བ་བྱམས་པ་མགོན་པོ་བསྐོ་བ་མཛད་དེ་སྐྱོད་པ་སང་ན་ཨེ་ནི་རྒྱལ་བ་བྱམས་པ་མགོན་པོའང་ལྷ་ཡུལ་ལ་བཞུགས་སོད་པ་སང་ན། ཨེ་ནི་སྐབས་དེ་དུས་རྒྱལ་བ་བྱམས་པ་མགོན་པོས་ཨེ་ནི་བཅོམ་ལྡན་འདས་ལ་ཨེ་ནི་ཅི་ཞུས་ཀྱག་ཞུ་ན་འཛམ་བུ་གླིང་པ་རྣམས་ཨེ་ནི་མི་གཅིག་ནང་གཅིག་ག་གནོད་འཚེ་ཆེན་མོ་འདུག། མི་གཅིག་ནང་གཅིག་ག་གནོད་འཚེ་མང་པོ་ཡོང་འདུག། འོ་དེ་གནོད་འཚེ་ཞི་ཅེས་སི་ཨེ་ནི་ཐབས་ལམ་ཅིག་གསུང་ང་མཛད་ཟེར་པ་སང་ན་ཨེ་ནི་བཅོམ་ལྡན་འདས་ཨེ་ནི་ག་ད་ཙ་པིག་ང་དང་དྲག་ཏུ་ཁྲོས་ཏེ་ཡ་ལེ་ཨིན་ན་ཨེ་ནི་ཅེས་པོ་བཅོམ་ལྡན་འདས་ཁོང་རང་ཨིན་པ་ལ་ཡང་སྐུའི་རྣམ་འགྱུར་པོ་ཨེ་ནི་ཙ་པིག་ཡང་ང་དང་དཔེར་ན་ང་དང་དག་ས་ཞི་བ་ཨེ་ནི་དྲག་པོ་ཟེར་ར་མེན་ནོག་ལེ། སྐུ་ངོ་ལ་དཔེར་ན་ང་དང་ཆོས་སྐྱོང་གི་རིགས་མང་པོ་ཞིག་ཁེ་ཏེ་ན་དཔེར་ན་ང་དང་དཔལ་ལྡན་ལྷ་མོ་ཨིན་ན་ཨིན་ན་ཟུག་གི་ལྷ་མོ་དབྱངས་ཅན་མ་ཨིན་ནོག། ཨིན་ན་ལྷ་མོ་དབྱངས་ཅན་མ་ད་ཁོ་གདུལ་བྱ་འདུལ་ཞི་བའི་སྒོ་ནས་གདུལ་བྱ་འདུལ་བའི་འདུལ་མ་འདུལ་ཁན་ནི་ཡང་གདུལ་བྱ་མང་པོ་ཞིག་དྲག་པོའི་སྒོ་ནས་གདུལ་བྱ་འདུལ་ཉན་ཡོད་པ་སང་ན་ཨེ་ནི་ཁོང་དྲག་པོའི་སྐུར་བསྟན་ཏེ་ཨེ་ནི་དཔལ་ལྡན་ལྷ་མོའི་རྣམ་འགྱུར་བསྟན་ན་མཛད་དེ་ནོག་ལེ། དེ་ན་ཙོགས་ལ་བཅོམ་ལྡན་འདས་སི་སང་ཨེ་ནི་འཛམ་བུ་གླིང་པ་རྣམས་ཀྱི་ཨེ་ནི་མི་གཅིག་ནང་གཅིག་གི་འཚེ་བ་ཨེ་ནི་ཞི་ཅེས་སི་ཕི་ཡ་ཁོང་ཁེ་ཏེ་ན་ཨེ་ནི་བཅོམ་ལྡན་འདས་མི་གཡོ་བའི་ཨེ་ནི་དྲག་ཏུ་ཁྲོས་ཏེ་མི་གཡོ་བའི་ཨེ་ནི་ག་སྐུར་བཞེངས་ཏེ་ཨེ་ནི་མི་གཡོ་བའི་རྒྱུད་པོ་ཁེ་ཏེ་ན་གསུང་ང་མཛད་ཀྱག། སོང་པ་སང་ན་ཨེ་ནི་འོ་དེ་ཙ་ན་ལྷ་ཡུལ་ལ་ཡང་མི་གཡོ་བའི་རྒྱུད་པོ་ཁེ་ཏེ་ན་ཨེ་ནི་བཅོམ་ལྡན་འདས་ཀྱིས་ལྷ་ཡུལ་ལ་གསུང་ང་མཛད་ཀྱག། དེ་ན་ཙོགས་ལ་ལྷའི་བུ་ཞིག་ཡང་ཧ་ལེ་ཨེ་ནི་ཤི་འཕོས་མ་ཐག་ཏུ་ཨེ་ནི་ག་ཁེ་ཏེ་ན་ཨེ་ནི་ཁོ་རང་ག་རུ་སྐྱེས་ཟེར་ཁན་པོ་ཁེ་ཏེ་ན་མཐོང་སྟེ་ཡང་མེན་ན་འཇིགས་ཏེ་སྐྲག་སྟེ་ཨེ་ནི་ཡང་བཅོམ་ལྡན་འདས་ལ་ཨེ་ནི་ག་ཞུན་ཅིག་ད་སོ་སོ་ང་དང་འཇིགས་ཏེ་ཨེ་ནི་བྲང་རྡུང་བཏང་ཆ་མེན་ན་འོ་དེ་བཅོམ་ལྡན་འདས་ལ་ཞུས་པ་སང་ན། ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་ཁོང་ང་ཨེ་ནི་ཅི་གསུངས་ཀྱག་ཟེར་ན་དཀོན་མཆོག་གསུམ་མ་རྩེ་གཅིག་ཏུ་གསོལ་བ་སྨོན་ལམ་ཐོབ། ཨེ་ནི་དཀོན་མཆོག་གསུམ་མ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ན་ཨེ་ནི་ཁྱེད་རང་སྐྱེ་བ་སྟིང་མ་ངན་སོང་དུ་མི་ལྟུང་། ཨེ་ནི་ངན་སོང་དུ་མི་ལྟུང་བར་མ་ཟད་ཨེ་ནི་ག་ལྷ་དང་མིའི་ནང་ན་མིའི་དེ་ནི་གོ་འཕང་གོ་འཕང་ངི་ནང་ན་འཛམ་བུ་གླིང་དུ་ཨེ་ནི་མི་ཞིག་ག་སྐྱེ་ཟེར་པ་སང་ན་ཨེ་ནི་ཁོང་སྟིང་ན་ཨེ་ནི་དཀོན་མཆོག་གསུམ་མ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་སྟེ་ཨེ་ནི་ཡངས་པ་ཅན་དུ་ཚོང་དཔོན་གྱི་དེ་ནི་ཕྲུ་གུ་ཞིག་སྐྱེས་ཏེ་ཨེ་ནི་འོ་དེ་ཕྲུ་གུའི་མིང་ང་ཨེ་ནི་ང་དང་དུས་རྒྱུན་ན་དེ་ཅི་ཟེར་ནོག་ཟེར་ན་ཤེལ་ལྡན་ཟེར་ནོག་ཧ་ལེ། ང་དང་ཕྱག་དཔེ་ཅི་དང་མང་པོའི་ནང་དེ་མཚན་པོ་ཕིང་ང་ནོག། ཨེ་ནི་ཤེལ་ལྡན་ཟེར་ཁན་པོ་སྐྱེ་ཡ་མཛད་དེ་ནོག། འོ་དེའང་ཁེ་ཏེ་ན་ད་ཐབས་ལམ་པོ་ཨེ་ནི་བཅོམ་ལྡན་འདས་ཨེ་ནི་ལྷ་ཡུལ་ལ་བཞུགས་སེ་རིང་ང་སྟོན་ན་མཛད་ཀྱག། སོང་པ་སང་ན་ད་དེ་ཀ་ན་ང་དང་ཅི་ཧ་གོ་དགོས་འདུག་ཟེར་ན། འོ་ང་དང་ད་ཚེ་རིང་དགོས་ན་རྣམ་རྒྱལ་མའི་གཟུངས་སྔགས་བསགས་དགོས་ཤེས་དང་། སྐྱེ་བ་ཕྱི་མ་ངན་སོང་དུ་ཨེ་ནི་ལྟུང་མི་དགོས་ན་ཨེ་ནི་རྣམ་པར་སྣང་མཛད་དང་ཀུན་རིག་གི་རྒྱུད་ལ་སོགས་པ་དེ་ཀུན་ཉམས་ལེན་བཅོ་དགོས་ཤེས་དང་། འོ་དེ་ན་ཙོགས་ལ་ཨེ་ནི་ང་དང་ད་ཨེ་ནི་ད་མདོར་བསྡུ་ན་ག་ཟུག་ཞིག་འཇིགས་པ་ཞིག་ག་སྐྱེ་དགོས་ན་དཀོན་མཆོག་གསུམ་མ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་དགོས་ཤེས་ཨིན་ཁན་བོ་ཁེ་ཏེ་ན། ཨེ་ནི་བཅོམ་ལྡན་འདས་ལྷ་ཡུལ་ལ་ཟླ་གསུམ་མི་རིང་ང་བཞུགས་པའི་རིང་ང་ཨེ་ནི་ཆོས་བསྟན་སྟངས་པོ་ལ་ང་དང་ཧ་གོ་སྟེ་ཡོང་འདུག་ག་ལེ། ད་བཅོམ་ལྡན་འདས་ཨེ་ནི་ལྷ་ཡུལ་ལ་ཟླ་གསུམ་ཟླ་གཉིས་ཐལ་ཅིག་ཟླ་གསུམ་ཆ་གི་ཡོད་པ་སང་ན་ཨེ་ནི་མི་ཡུལ་འཇིག་རྟེན་འདི་ཀ་མི་སུས་སང་ད་མི་ཨིན་ན་ཟུག་གི་སྐྱེ་བོ་ཕལ་པ་ཚང་མས་ཁེ་ཏེ་ན་ད་བཅོམ་ལྡན་འདས་གང་བོ་ཞིག་ག་བཞུགས་སེད་པིན་ནི་གང་བོ་ཞིག་ག་བཞུགས་སེད་པིན་ནི་ཟེར་སུ་སང་རྒྱུས་མ་སོང་པ་སང་ན་ཚང་མ་ད་རྩད་གཅོད་རྩད་གཅོད་བཏང་སོང་པ་སང་ན། ཨེ་ནི་སྐབས་དེ་དུས་ད་འཛམ་བུ་གླིང་ང་བཅོམ་ལྡན་འདས་ཀྱི་འཁོར་རི་ནང་ཨེ་ནི་ད་ཅི་སྔན་ལ་ཞུ་ཁན་ནང་ཙོགས་ལ་མོའུ་འགལ་གྱི་བུ་མི་ནི་བཞུགས་ཏེ་མེད་པ་སང་ན་ད་མོའུ་འགལ་གྱི་བུའང་ཨིན་ན་ཟུག་གི་མི་ཞིག་ཨིན་ནི་ག་ནས་བཞུགས་ཉན་ནི་ད། ཨེ་ནི་མི་མང་པོ་ཞིག་གིས་དེ་ཞལ་ལྟ་བ་ཁེ་ཏེ་ན་བློན་པོ་ངུན་ལ་ཞུས། བློན་པོ་ངུན་ནིས་རྒྱལ་པོ་ལ་ཞུས་པ་སང་ན་ཨེ་ནི་མཐའ་མའི་ཀར་རྒྱལ་པོ་གཟུགས་ཅན་སྙིང་པོས་དེ་གནས་སྟངས་པོ་མཁྱེན་ཏེ་ཨེ་ནི་རྒྱལ་པོ་གཟུགས་ཅན་སྙིང་པོ་ཨེ་ནི་ཀུན་མོའུ་འགལ་གྱི་བུའི་འགྲམ་མ་སྐྱོད་ད་མཛད་དེ་ཨེ་ནི་མོའུ་འགལ་གྱི་བུ་ལ་བཅོམ་ལྡན་འདས་མདང་དེ་རིང་མ་ན་མཇལ་ཅེས་མི་འདུག། ཨེ་ནི་ག་ན་བཞུགས་སེད་ཟེར་པ་སང་ན་ཨེ་ནི་མོའུ་འགལ་གྱི་བུས་མཁྱེན་ཡོད་པ་སང་ན་ཨེ་ནི་བཅོམ་ལྡན་འདས་མདང་དེ་རིང་ལྷ་ཡུལ་ན་བཞུགས་སེད། ཨེ་ནི་ལྷ་རྣམས་ལ་ཆོས་གསུང་ངིན་ཅིག་བཞུགས་སེད་ཟེར་པ་སང་ན་ཨེ་ནི་རྒྱལ་པོ་གཟུགས་ཅན་སྙིང་པོ་ལ་གཙོས་པའི་ཨེ་ནི་རྒྱལ་པོའི་ཚོགས་དང་བློན་པོའི་ཚོགས་མང་པོ་ཞིག་གིས་ཨེ་ནི་མོའུ་འགལ་གྱི་བུ་ལ་ཨེ་ནི་རྩེ་གཅིག་ཏུ་གསོལ་བ་བཏབ་པ་མཛད་ཀྱག། བཅོམ་ལྡན་འདས་ཅིས་ཀྱང་ད་ཧ་ལེ་མགྱོགས་པ་ན་མགྱོགས་པ་མི་ཡུལ་འཇིག་རྟེན་འདི་ཀར་གདན་འདྲེན་ཞུ་བ་མཛད། ཅི་ཟེར་ན་མི་མང་པོ་ཞིག་ཨེ་ནི་ད་ཟླ་མང་པོ་ཞིག་ག་དེ་ནི་བཅོམ་ལྡན་འདས་མ་མཇལ་ལ་ཨེ་ནི་བཅོམ་ལྡན་འདས་ཀྱི་གསུང་མ་ཐོས་ས་ཨེ་ནི་བཅོམ་ལྡན་འདས་ཀྱི་ཞལ་རས་མ་མཇལ་ལ་མང་པོ་ཞིག་སོང་པ་སང་ན་ཨེ་ནི་མི་མང་པོ་ཞིག་ག་ཨེ་ནི་ཚོགས་བསོད་ནམས་བསགས་ཅེས་སི་གོ་སྐབས་པོ་ཁེ་ཏེ་ན་ཉུང་ཙེ་ཉུང་ཙེ་ཆ་རུག། སོང་པ་སང་ན་མོའུ་འགལ་གྱི་བུ་ཅིས་ཀྱང་ལྷ་ཡུལ་ལ་སྐྱོད་དེ་ཉེ་རང་རྫུ་འཕྲུལ་གྱི་མཆོག་ཏུ་གྱུར་པ་ནོག། ཨེ་ནི་རྫུ་འཕྲུལ་གྱིས་ལྷ་ཡུལ་ལ་སྐྱོད་དེ་བཅོམ་ལྡན་འདས་ལ་ཞུ་བ་མཛད་དེ་བཅོམ་ལྡན་འདས་ཨེ་ནི་ག་མགྱོགས་པ་ན་མགྱོགས་པ་མི་ཡུལ་ལ་གདན་འདྲེན་ཞུ་བ་མཛད་ཟེར་པ་སང་ན། བཅོམ་ལྡན་མོའུ་འགལ་གྱི་བུས་རྫུ་འཕྲུལ་གྱིས་སྐད་ཅིག་གཅིག་ལ་སུམ་ཅུ་རྩ་གསུམ་མ་སྐྱོད་དེ་རྒྱལ་པོ་གཟུགས་ཅན་སྙིང་པོ་གཙོས་པའི་ཁོང་གི་གནས་ཚུལ་བོ་བཅོམ་ལྡན་འདས་ལ་གསལ་པོ་བཅོས་ཏེ་ཞུས་ཏེ་བཅོམ་ལྡན་འདས་སིས་ག་ཁེ་ཏེ་ན་མོའུ་འགལ་གྱི་བུ་ལ་ཁྱེད་རང་འཇིག་རྟེན་མི་ཡུལ་འཇིག་རྟེན་འདི་ཀ་ལོག་སྟེ་སོང་། ཧ་ལེ། ལོག་སྟེ་སོང་། ག་ཞག་བདུན་ན་ང་མི་ཡུལ་འཇིག་རྟེན་ལ་ལོག་སྟེ་ཡོང་ཡིན། སོང་པ་སང་ན་དེ་ཀ་ན་མི་ཡུལ་འཇིག་རྟེན་འདི་གི་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་རྒྱལ་པོ་དང་འཁོར་དང་རྒྱལ་པོའི་ཚོགས་ཚང་མ་ལ་གྲ་སྒྲིག་བཅོས་མོལ་ཏེ་ལྗགས་ལན་སལ་ལ་མཛད་ཀྱག། དེ་ཀ་ན་ད་ག་རུ་སྐྱོད་ཅ་ཡིན་ཟེར་རན་པོ་ཅིག་ང་དང་གྲོང་ཁྱེར་ག་གསལ་ལྡན་ཧ་ལེ་ག་ཁེ་ཏེ་ན་ཨ་པ་ར་ཛི་ཏའི་ནགས་ཨུ་དུམ་ཝ་རའི་དྲུང་དུ་འོ་དེ་ཀ་སྐྱོད་ཅེས་སི་བཅོམ་ལྡན་འདས་ཀྱིས་ཐུགས་ཐག་གཅོད་ད་མཛད་དེ་རྒྱལ་པོ་རྣམས་ལ་མོའུ་འགལ་གྱི་བུ་ན་མཉམ་པོ་ལོན་སྐུར་ར་མཛད་པ་སང་ན་ད་མོའུ་འགལ་གྱི་བུ་དང་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་རྒྱལ་པོའི་ཚོགས་ཚང་མས་ག་ཁེ་ཏེ་ན་གྲོང་ཁྱེར་གསལ་ལྡན་ནི་ཀ་ད་ང་དང་དག་ས་ལྷ་ལ་བབས་པའི་དུས་ཆེན་ན་སེ་ང་དང་ད་ལྡི་ལི་ཕྱོགས་ན་བན་ཅིག་ཆ་ན་ང་དང་འོ་དེ་ཀ་ན་ནིང་རྒྱལ་བ་རིན་པོ་ཆེ་འདི་ཀ་བཀའ་ཆོས་ཚར་མ་ཁ་ཅིག་སལ་ལ་མཛད་དེ་ནོག། རྒྱ་གར་པ་ཀུན་ལ་དག་སའང་དེ་གྲོང་ཁྱེར་བོ་ང་དང་མཇལ་ཅེས་ཡོད་དེ་ནོག། སོང་པ་སང་ན་ད་ང་དང་ཨེ་སྐད་དེ་ན་གྲོང་ཁྱེར་གསལ་ལྡན་ཞུ་ནོག། ལྷ་ཡུལ་ན་ག་མི་ཡུལ་འཇིག་རྟེན་འདི་ཀ་སྐྱོད་ཙ་ན་ག་རུ་བབས་ས་ད་ལྷ་ལ་བབས་པའི་ག་རུ་བབས་ས་མཛད་ཀྱག་ཟེར་ན་གྲོང་ཁྱེར་གསལ་ལྡན་ཨུ་དུམ་ཝ་རའི་མེ་ཏོག་གི་ནགས་ཀ་ས་མདོར་བསྡུ་ན་མེ་ཏོག་ལ་སོགས་པ་ཡོད་ས་ག་ཨ་པ་ར་ཛི་ཏའི་ནགས་སི་ཉེ་འགྲམ་དུ་ག་སྐྱོད་ད་མཛད་ཀྱག། ད་དེ་སྐྱོད་ཙ་ན་བཅོམ་ལྡན་འདས་ད་ག་འཁོར་དང་བཅས་མདོར་བསྡུ་ན་ལྷ་མང་པོ་ཞིག་དང་མཉམ་པོ་སྐྱོད་ད་མཛད་པ་སང་ན་སྐབས་དེ་དུས་ཧ་ལེ་དེ་ནས་ག་ལྷའི་དབང་པོ་བརྒྱ་བྱིན་གྱིས་ག་ཁེ་ཏེ་ན་བི་ཀརྨ་ལ་སོགས་པ་དེ་དག་ཐེམ་སྐས་གསུམ་སྤྲུལ་ལ་མཛད་ཀྱག། ག་ཤེལ་ལི་ཐེམ་སྐས་གཅིག། ཧ་ལེ་དེ་ན་ཙོགས་ལ་ག་ཁེ་ཏེ་ན་གསེར་རི་ཐེམ་སྐས་གཅིག། དཀྱིལ་མ་ལ་ག་ཁེ་ཏེ་ན་ང་དང་རིན་པོ་ཆེ་ག་ཧ་ཅང་དེ་ནི་ཕུན་སུམ་ཚོགས་པའི་ཁྱད་པར་དང་ལྡན་པའི་རིན་པོ་ཆེ་ཐེམ་སྐས་མདོར་བསྡུ་ན་སྤྲུལ་ལ་མཛད་དེ་ཧ་ལེ་མདོར་བསྡུ་ན་ག་ཐེམ་སྐས་བི་དུ་རི་ཡའི་ཐེམ་སྐས་ཞུ་ནོག། ད་རིན་པོ་ཆེ་ཞུ་ན་རིན་པོ་ཆེ་བི་དུ་རི་ཡ་བི་དུ་རི་ཡའི་རིན་པོ་ཆེ་ཐེམ་སྐས་སྤྲུལ་ལ་མཛད་དེ་གཡས་པའི་ཀ་གསེར་རི་ཐེམ་སྐས་དང་གཡོན་མའི་ཀ་ཤེལ་ལི་ཐེམ་སྐས་སྤྲུལ་ལ་མཛད་དེ་ང་དང་ད་བོད་ཟླ་ 9 པའི་དེ་ནི་ 22 ཤིག་ཞག་ག་ག་བཅོམ་ལྡན་འདས་གྲོང་ཁྱེར་གསལ་ལྡན་དུ་སྐྱོད་ད་མཛད་ཀྱག། དེ་སྐྱོད་ཙ་ན་ཡང་ག་ཡི་དཀྱིལ་མ་བི་དུ་རི་ཡའི་ཐེམ་སྐས་ཀ་བཅོམ་ལྡན་འདས་བབས་སེ་ཅིག་སྐྱོད་ད་མཛད་ཀྱག། གཡས་པ་དེ་ནི་ག་གསེར་རི་ཐེམ་སྐས་ཀ་ག་ལྷའི་དབང་པོ་ལྷའི་རྒྱལ་པོ་དེ་ནི་ཚངས་པ་དབུ་གདུགས་དང་ད་ང་དང་ག་རིན་པོ་ག་སིལ་སྙན་ལ་སོགས་པ་མདོར་བསྡུ་ན་མཆོད་པའི་ཡོ་བྱད་མང་པོ་ཅིག་མཉམ་པོ་ནང་མཉམ་པོ་བབས་ས་མཛད་ཀྱག། ཐེམ་སྐས་གཡོན་མའི་ཀ་ག་ཁེ་ཏེ་ན་ང་དང་དེ་ནི་ག་ལྷའི་དབང་པོ་བརྒྱ་བྱིན་ལ་སོགས་པ་མང་པོ་ཞིག་གིས་ཀྱང་ཁོ་རང་འཁོར་དང་བཅས་པས་བཅོམ་ལྡན་འདས་ལ་གདུགས་དང་རྒྱལ་མཚན་ལ་སོགས་པ་མཆོད་པའི་སྤྲིན་ཕུང་པོ་བསམ་གྱིས་མི་ཁྱབ་པའི་མཆོད་ད་མཛད་དེ་ཅིག་ག་ད་ང་དང་བོད་ཟླ་ 9 པའི་ 22 ཤིག་ཞག་ག་གྲོང་ཁྱེར་གསལ་ལྡན་དུ་བཅོམ་ལྡན་འདས་འཁོར་དང་བཅས་པ་མི་ཡུལ་འཇིག་རྟེན་འདི་ཀ་བབས་ཏེ་སྐྱོད་ད་མཛད་པ་སང་ན་འོ་དེ་དུས་ཆེན་པོ་ལ་ང་དང་ཅི་ཞུ་ནོག། ལྷ་ལ་བབས་པའི་དུས་ཆེན་ཞུ་ནོག། དེ་ནས་ཀྱང་བཅོམ་ལྡན་འདས་ག་རྫུ་འཕྲུལ་གྱིས་ཕེབས་ས་ན་ཕེད་པོ་ཐེམ་སྐས་ཀ་ན་བབས་ཏེ་སྐྱོད་ད་མཛད་ཀྱག། ཕེད་པོ་སྤྲུལ་པ་སྟན་ནེ་སྐྱོད་ཀྱག། ཐེམ་སྐས་ཀ་ན་མ་བབས་ས་བར་སྣང་ན་ཨི་ཟུག་སྐྱོད་ད་མཛད། ད་དེ་སྐྱོད་དགོས་ཤེས་པོ་ཁེ་ཏེ་ན་བཅོམ་ལྡན་འདས་ཐེམ་སྐས་ཀ་ན་བབས་ཏེ་སྐྱོད་བཏང་ན་ང་དང་ན་ཙོགས་ཤིག་སོང་པ་སང་ན་ཡང་ཀ་མི་མང་པོ་ཞིག་ག་ལོག་ལྟ་ཡོད་ཀྱག། བཅོམ་ལྡན་འདས་ད་ཅང་ཁྱད་པར་དུ་འཕགས་པ་དང་མ་ན་ཡང་དེ་ཙམ་ཞིག་ཅང་ཨིན་ཅི་མི་ནུག་ག་ཟེར་ན་ལྷ་ལ་བབས་ཏེ་སྐྱོད་ཙ་ན་ང་དང་ན་ཙོགས་ཐེམ་སྐས་ཀ་ན་བབས་ཏེ་སྐྱོད་འདུག་ཨི་ཟུག་བསམ་མཁན་རེ་ཡོང་བ་སང་ན་དེ་རྣམས་ཀྱི་རྣམ་རྟོག་པོ་ལྡོག་ཅེས་པའི་ཨ་ཟུག་ཐེམ་སྐས་ཀ་ན་བབས་ས་མ་མཛད་ད་བར་སྣང་ན་ཁོ་རང་རྣམ་བར་སྣང་ན་བབས་ཏེ་སྐྱོད་ད་མཛད་པ་སང་ན་འོ་ད་ཕེད་པོ་རྫུ་འཕྲུལ་གྱིས་སྐྱོད་ད་ཕེད་པོ་ཐེམ་སྐས་ཀ་ན་བབས་ཏེ་སྐྱོད་ཅེས་སི་དོན་དག་པོའང་འོ་དེ་ཨིན་ཞུས་ཏེ་ནོག། ད་དེའང་ཧ་ལེ་ལྷ་མང་པོ་ཞིག་མཉམ་པོ་ཡོད་པ་སང་ན་བཅོམ་ལྡན་འདས་ཀྱིས་ཡང་དེ་ནས་ག་དཔག་ཚད་ 12 ཀྱི་མཚམས་ན་ག་ད་དེ་ནས་ག་ང་དང་ཙན་དན་གྱི་དྲི་ལ་སོགས་པ་དྲི་མ་བསམ་མེད་ན་ལྷ་མང་པོ་ཞིག་ག་ང་དང་འཇིག་རྟེན་མི་ཡུལ་འདི་མི་ཡི་དེ་ནས་དྲི་མ་ཕོག་མཁན་པོ་ཅིག་ལྷ་མང་པོ་ཞིག་ག་དེའོ་དྲི་བ་སོང་སྟེ་དེའོ་ཕོག་ཐུག་ལ་སོང་སྟེ་ལ་འཇིག་རྟེན་མི་ཡུལ་ལི་ཀ་ཡོང་ཉན་ན་མེད་ཀྱག། སྐྱོད་ཉན་ན་མེད་ཀྱག། སོང་པ་སང་ན། འོ་དེ་ཚང་མ་ལྡོག་ཅེས་སི་ཕི་ཡ་ག་ཁེ་ཏེ་ན་བཅོམ་ལྡན་འདས་ཀྱིས་ག་དཔག་ཚད་ 12 སི་སྟེང་ན་ལྷ་ན་བབས་ཏེ་དཔག་ཚད་ 12 སི་སྟེང་ན་ཅི་ཨ་ཟུག་ཙ་ལ་ཟེར་ཀྱག་ཟེར་ན་ཙན་དན་གྱི་དྲི་ལ་སོགས་པ་དྲི་མ་ཞིམ་པོ་མང་པོས་འཇིག་རྟེན་གྱི་ཡོངས་ཐམས་ཅད་ཁྱབ་པར་མཛད་བཅུག་སྟེ་འོ་ཟུག་གི་དེ་ནི་སྤྲུལ་པ་ཞིག་སྤྲུལ་ལ་མཛད་ཀྱག་ཞུ་ཅན། སོང་པ་སང་ན་ད་བོད་ཟླ་དགུ་པའི་ཚེས་པ་22འི་ཟག་ག་བཅོམ་ལྡན་འདས་ག་33ན་མི་ཡུལ་འཇིག་རྟེན་ནི་གསལ་ལྡན་ཧ་ལེ་གྲོང་ཁྱེར་གསལ་ལྡན་ནི་དྲུང་ང་སྐྱོད་ད་མཛད་དེ་ནོག། སོང་པ་སང་ན་ཕེབས་ས་མཛད་དེ་ནོག། བབས་ས་མཛད་དེ་ནོག། འོ་དོ་ལ་ད་ང་ཏང་དེ་ནི་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་མང་པོ་ཞིག་དང་དམིགས་བསལ་གྱི་བོད་བརྒྱུད་ནང་བསྟན་ཧི་མ་ལ་ཡའི་རི་ལྗོངས་སུ་གནས་པའི་ནང་པ་ངོ་ནི་དམིགས་བསལ་གྱི་ང་ཏང་དུས་ཆེན་པོ་ཁྱད་པར་ཅན་ཅིག་རྩིས་པ་སང་ན་ད་དེ་དུས་ཆེན་པོའི་ཀ་ན་ང་ཏང་བཅོམ་ལྡན་འདས་ཀྱི་བཀའ་དྲིན་རྗེས་སུ་དྲན་དགོས་ཤེས། དེ་ནས་ཀྱང་ཁོང་གི་གསུང་པོ་བཀའ་དྲིན་པོ་རྗེས་སུ་དྲན་དགོས་ཤེས། གསུང་བཀའ་དྲིན་རྗེས་སུ་དྲན་ཟེར་མཁན་པོ་ཅིག་ང་ཏང་ཁོང་གི་གསུང་པོ་ལ་སློབ་སྦྱོང་མཛད་དེ་དེ་གསུང་པའི་ནང་ང་ཏང་བཀའ་སློབ་ལམ་སྟོན་བསླབ་བྱ་ཅི་ཞིག་གསུངས་སེ་འདུག་འོ་དོ་ལྟས་ཏེ་ང་ཏང་སང་འོ་དེ་ལམ་པའི་ཀ་ན་འགྲུལ་ན་ང་ཏང་འོ་དོ་ཉམས་ལེན་བཅོ་ན་ད་བཅོམ་ལྡན་འདས་ཀྱི་བདེན་པའི་དེ་ནི་བྱིན་རླབས་པོ་ཚང་མ་ང་ཏང་འཇུག་ག་ནོག། འོ་ད་ང་ཏང་མང་པོ་ཞིག་གིས་དེའོ་མ་བཅོ་ཨ། ང་ཏང་དུས་ཆེན་སྲུང་བརྩི་ཞུས་དུས་ཆེན་བཅོ་དོན་པོ་ཅིག་དེ་འོ་ཞིག་ག་མཛད་སྒོ་ཞིག་ཙོགས་ཤིག་ཚོགས་ཏེ་ད་མན་ཧ་རིབ་རེ་བཏང་སྟེ་རྩེ་གླུ་རེ་བཏང་ངན་པོ་ཅིག་ད་དེའོ་དུས་ཆེན་རྩི་ཀ་ནས་ཨ་ཟུག་ག་མཛད་འདུག་ག་ལེ། ད་བདེན་པའི་དུས་ཆེན་པོ་ང་ཏང་རང་ཨིན་ཅི་མིན་ཅི་དགུ་པའི་22ལ་སྲུངས་ཏེ་མ་བཞུགས་ས་དུས་དང་རྣམ་པ་ཀུན་ཏུ་བཅོམ་ལྡན་འདས་ཀྱི་བཀའ་སློབ་ལམ་སྟོན་ཀུན་ཡང་ཡང་ཉན་ན་མཛད་དེ་བཅོམ་ལྡན་འདས་ཀྱི་བཀའ་སློབ་ལམ་སྟོན་ནི་ནང་རང་ཉིད་འགྲུལ་ཏེ་དེའོ་ཀ་གསུང་མཁན་པོ་ཁེ་ཏེ་ན་ང་ཏང་རང་ན་རང་མི་བཟང་པོ་ཞིག་དང་མི་རྒྱལ་ལེགས་དང་མི་ཡ་རབས་བཟང་སྤྱོད་ཅིག་ལྡན་པའི་འགྱུར་དགོས་ཤེས་པོ་ཁེ་ཏེ་ན་ཁག་ཅན་ཆ་ནོག་ད། འོ་བཅོམ་ལྡན་འདས་ཀྱིས་བསླབ་བྱ་མང་པོ་གསུངས་གསུངས་གསུངས་ཀྱག་ད་དེ་ཚང་མ་ཁེ་ཏེ་ན་ཅི་ཕི་ཡ་གསུངས་ཏེ་ནོག་ཟེར་ན་ང་ཏང་ཚང་མ་བདེ་སྐྱིད་དགོས་མཁན་སྡུག་བསྔལ་མི་དགོས་མཁན་རྐྱང་སོང་པ་སང་ན་བདེ་སྐྱིད་པོ་ནི་ཆོས་དགེ་བ་བསྒྲུབས་ཏེ་བདེ་སྐྱིད་ཡོང་འདུག། བཟང་པོའི་བྱ་བ་བཅོས་ཏེ་བདེ་སྐྱིད་ཡོང་འདུག་མ་གཏོགས་གཞན་ལ་མགོ་སྐོར་ཡི་གཡོ་སྒྱུ་ཁྲམ་གསུམ་ལ་སོགས་པ་བཅོས་ཏེ་བདེ་སྐྱིད་ཡོང་བ་མི་ནུག། སྡིག་པ་མ་བཅོ་དགེ་བ་སྒྲུབ་ཟེར་ཏེ་གསུངས་སོ། ང་ཏང་སོང་པ་སང་ན་ད་བཅོམ་ལྡན་འདས་ཀྱི་བཀའ་དྲིན་རྗེས་སུ་དྲན་ན་བཅོམ་ལྡན་འདས་ཀྱི་གསུང་འོ་ང་ཏང་དེ་ངོ་ལ་སློབ་སྦྱོང་མཛད་ཅེས་སི་དགོས་པ་རྒྱུ་མཚན་དེ་ཡང་ང་ཏང་དེ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོས་དེ་གསུངས་ཏེ་འདུག་ལ། མཛད་པ་ཀུན་ལ་གསུང་གི་ནི་མཛད་པ་མཆོག་ཡིན་གསུངས་ཏེ་འདུག་ལ། འོ་སངས་རྒྱས་སི་མཛད་པ་ཚང་མའི་ནང་མཆོག་ཏུ་གྱུར་པ་ཚང་མ་སང་རྒྱལ་ཤོས་པོ་ཅི་ཡིན་ཟེར་ན་གསུང་གི་མཛད་པ་ཡིན་ཟེར་ཏེ་ནོག། འོ་ཡིན་ན་ཟུག་སྐུའི་མཛད་པ་ཡོད་ཀྱག། ད་ཡིན་ན་གསུང་གི་མཛད་པ་ཁེ་ཏེ་ན་ང་ཏང་ད་ཕན་ཐོགས་ཤོས་པོ། ང་ཏང་ལག་ལེན་ནི་ན་ཁྱོང་ཉན་ཅེས་པོ། འོ་ང་ཏང་ཚང་མ་དེ་ལམ་མི་ཀ་ན་འགྲུལ་ན་འགྲུལ་ཉན་ཅེས་པོ་ཅི་ནོག་ཟེར་ན་འོ་ད་གསུང་གི་མཛད་པ་ཡིན་ནོག། སོང་པ་སང་ན་ང་ཏང་བཅོམ་ལྡན་འདས་ཀྱི་གསུང་ཀུན་ཡང་ཡང་ཐོས་ཏེ་དེ་ན་ཙོགས་ལ་ང་ཏང་ནཱ་ལེནྡྲའི་པཎ་གྲུབ་མཁས་པ་རྣམས་དེ་ན་བོད་ཀྱི་དེ་ནི་པཎྜི་ཏ་དང་ལོ་ཙཱ་བ་མཁས་པ་རྣམས་ཀྱི་གསུང་པོ་ང་ཏང་ཡང་ཡང་ཐོས་ཏེ། དཔེར་ན་ང་ཏང་བོད་ཀྱི་ལོ་ཙཱ་བ་དང་མཁས་གྲུབ་ཚང་མའི་གསུང་པོ་ཐོས་ཏེ་ན་ང་ཏང་ཅི་ཆ་ནོག་ཟེར་ན་དེ་ཀ་ན་རྒྱ་གར་གྱི་ནཱ་ལེནྡྲའི་པཎ་གྲུབ་17ལ་སོགས་པའི་མཁས་པ་རྣམས་ཀྱི་གསུང་པོ་ང་ཏང་ཤེས་ཤེས་ལ་ལྷ་མོ་ཆ་ནོག། འོ་དེ་ན་ཡོད་པའི་བསླབ་བྱ་མང་པོ་ཅིག་དེ་ན་ཕིངས་ཏེ་ཁྱོངས་ཏེ་ཡོད་ཀྱག། ད་རྒྱ་གར་གྱི་པཎ་གྲུབ་རྣམས་ཀྱི་གསུང་ངུ་ནི་ན་བཅོམ་ལྡན་འདས་ཀྱི་བཀའ་འགྱུར་རི་ནང་ཡོད་མཁན་ནི་གསུང་པོ་ཕིངས་ཏེ་ཁྱོངས་ཏེ་དེ་གསལ་པོ་བཅོས་ཏེ་ཡོད་པ་སང་ན། འོ་ང་ཏང་དག་ས་ཕྱག་དཔེ་ཅི་ཞིག་ག་སློབ་སྦྱོང་བཅོས་ནང་དངོས་སུ། འོ་ད་ང་ཏང་དག་ས་དཔེར་ན་རྒྱལ་བ་ཙོང་ཁ་པ་ཡིན་འགྲོ། ཀློང་ཆེན་རབ་འབྱམས་པ་ཡིན་འགྲོ། ས་སྐྱ་པཎྜི་ཏ་ཡིན་འགྲོ། ཁོང་ཚང་མའི་གསུང་པོ་ལ་ང་ཏང་སློབ་སྦྱོང་བཅོ་མཁན་པོ་ཅིག་དངོས་སུ་ད་མདུན་ལ་ད་ང་ཏང་བཅོམ་ལྡན་འདས་ཀྱི་གསུང་པོ་ལ་སློབ་སྦྱོང་མ་བཅོ་ནོག། ད་རྒྱུད་ན་ང་ཏང་བཅོམ་ལྡན་འདས་ཀྱི་གསུང་པོ་ལ་སློབ་སྦྱོང་བཅོས་ཏེ་ནོག། ཅི་ཟེར་ན་དེ་ཀ་ན་བཅོམ་ལྡན་འདས་ཀྱི་གསུང་ངི་ག་བཀའ་སློབ་ལམ་སྟོན་མང་པོ་ཞིག་ང་ཏང་ཧ་གོ་སྟེ་ཡོང་སྟེ་ནོག། དེ་འུན་ཁེ་ཏེ་ན་བཅོམ་ལྡན་འདས་ཀྱི་གསུང་པོ་ཁེ་ཏེ་ན་ང་ཏང་གོ་ཆ་ལ་དཀགས་པོ་ཆ་རུག་བསམ་སྟེ་བཀྲོལ་ཏེ་ཡོད་པ་སང་ན་འོ་དེ་ཀ་ན་ང་ཏང་ལ་ལྷ་མོ་ཆེད་ཀྱག། འོ་སོང་པ་སང་ན་ད་ང་ཏང་ཡི་ཀ་དེ་ནི་ག་དེ་རིང་དེ་ནི་བོད་ཟླ་དགུ་པའི་ཚེས་པ་22ལྷ་ལ་བབས་པའི་དུས་ཆེན་ཡིན་ནོག། སོང་པ་སང་ན་དེ་དུས་ཆེན་པོ་ང་ཏང་ཁག་ཅན་ཡིན་ནོག། དེ་དུས་ཆེན་པོ་ང་ཏང་རྩི་དགོས་ཤེས་ཡིན་ནོག། ང་ཏང་རྩི་ཡིན་པོ་ཅིག་ང་ཏང་ཡོང་ཅེས་ཅན་ནི་དེ་ནི་རྒྱུད་འཛིན་ཀུན་ལ་ཡང་དེ་རྩི་ཅེས་སི་སློབ་པོ་ཤེས་ས་ནོག། དེ་ཀ་ན་ཁོང་ང་ཡ་རབས་བཟང་སྤྱོད་ཅིག་མང་པོ་ཅིག་སློབ་ས་ནོག། དེ་ཀ་ཁོང་ང་ཚོགས་བསོད་ནམས་མང་པོ་ཅིག་བསགས་ནོག། ང་ཏང་རང་ཚེ་རིང་མོ་ཡོང་ཅེས། ནད་ན་ཚ་མི་ཡོང་ཅེས། ག་དཔལ་འབྱོར་དང་བདེ་སྐྱིད་ལོངས་ཕུན་སུམ་ཚོགས་པ་ཡོང་ཅེས་སང་དེ་ནས་ཀ་ནས་ཡོང་ང་ནོག། སོང་པ་སང་ན་ད་ངས་ཨི་ཀ་མདོར་བསྡུས་ཤིག་བཅོས་ཏེ་ག་ལྷ་ལ་བབས་པའི་དུས་ཆེན་གྱི་ངོ་སྤྲོད་པོ་ཞུས་ཏེ་ཚང་མ་བདེ་མོ་བཅོས་ཏེ་ངས་གསན་ཅེས་དང་བདེ་མོ་བཅོས་ཏེ་གསན་ཏེ་སྟིང་ནས་ངས་ཀྱང་ཚང་མ་བདེ་མོ་བཅོས་ཏེ་མཁྱེན་ཏེ་ང་ཏང་རང་ན་རང་ཙམ་ཉན་དེ་ནི་ག་བཅོམ་ལྡན་འདས་ཀྱང་བཅོམ་ལྡན་འདས་དང་དེ་རྗེས་འབྲང་ཚང་མས་ལམ་མི་ཀ་ན་འགྲུལ་ཅེས་སི་ཐབས་པོ་ཁེ་ཏེ་ན་རང་ན་རང་མཛད་དགོས་ཤེས། དེའོ་མ་ཤེས་པ་ཤེས་ཤུགས་ཤེས་ཤེས་ཏེ་སྟིང་ན་ལག་ལེན་ནི་ན་འགྲུལ་ཅེས་པོ་ང་ཏང་ཚང་མའི་ལས་ཀ་ཡིན་ནོག། སོང་པ་སང་ན་ངས་ཀྱང་ཚང་མ་དེ་ཟུག་ཡོང་ཅེས་སི་ངའི་རེ་བའང་ཡིན། སྨོན་ལམ་ཡིན། ངས་ཀྱང་ཚང་མའི་སང་འོ་དེ་ལ་བརྩོན་ན་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ།